ມາພີ່ນ້ອງ ມາກ່ຽວໄຂ່ກັນເດີ. ນີ້ ອັນນີ້ຄືໄຂ່ເປັດເນາະພີ່ນ້ອງເນາະ. ຢູ່ນີ້ມີຟອງໜຶ່ງແລ້ວເດີພີ່ນ້ອງ. ນີ້ ສາວຕຸກສົງໄສໜ່ວຍນີ້ມັນຄືໃຫຍ່ແທ້ພີ່ນ້ອງ. ດຽວເຮົາມາເບິ່ງກັນເນາະພີ່ນ້ອງ ວ່າມັນຊິມີສອງຟອງ ຫຼື ເວົ້າຈັ່ງໃດອະ ຄືມີສອງຟອງຢູ່ໃນນີ້ບໍ່ເນາະພີ່ນ້ອງເນາະ. ດຽວມາລອງເບິ່ງເນາະພີ່ນ້ອງ. ເຫັນມັນໃຫຍ່ແປກໆ. ໜຶ່ງ ສອງ ໜຶ່ງ ສອງ ວ້າວ ອີ່ຫຼີພີ່ນ້ອງ ເນ່ຍ ມີສອງອັນຢູ່ນຳໜ່ວຍດຽວກັນເລີຍນະພີ່ນ້ອງ ເຫັນບໍ່? ນີ້ໆໆ ດຽວສາວຕຸກໃຫ້ເບິ່ງເດີພີ່ນ້ອງເດີ ໄຂ່ແຝດ ພີ່ນ້ອງ ນີ້ນະ ເນ່ຍ ມີໄຂ່ແຝດອີ່ຫຼີອະ. ນີ້ ມັນຕິດກັນເລີຍແໝ. ນັ້ນນະພີ່ນ້ອງ ເຫັນບໍ່? ເນ່ຍ ມັນຍັງຕິດກັນຢູ່ເລີຍ ເນ່ຍ. ໂອ້ຍ ໄຂ່ແຝດ ໄຂ່ແຝດ. ນີ້ ດຽວສາວຕຸກຈະແຍກອອກໃຫ້ເນາະພີ່ນ້ອງເນາະ. ນີ້ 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 ໄຂ່ແຝດແໝ. ວ້າວ ເນ່ຍ ນີ້ພີ່ນ້ອງ ໄຂ່ແຝດນະ ຂະໜາດຄົນຍັງມີແຝດນະພີ່ນ້ອງເນາະ. ໄຂ່ໄກ່ມັນກໍຕ້ອງມີແຝດບ້າງລະ. ໄຂ່ເປັດເດີພີ່ນ້ອງ ບໍ່ແມ່ນໄຂ່ໄກ່. ນີ້ ວ້າວ.